ܓܫܩܢ̈ܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܝܬܝܒܢ ܥܡ ܡܝܩܪܬܐ ܓܢܐ ܝܘܚܢܘܒܐ، ܓܘ ܒܝܬܐ ܕܚܕ ܙܘܓܐ ܝܩܝܪܐ، ܐܢܝ ܕܝܢܐ ܡܝܩܪܐ ܐܠܟܣܢܕܪ ܬܡܪܙܘܦ ܥܡ ܒܪܬ ܙܘܓܗ ܢܘܪܐ ܬܡܪܙܘܦ. ܝܬܝܒܚ ܓܘ ܒܝܬܝܗܝ ܓܘ ܡܬܐ ܐܬܘܪܝܬܐ ܐܘܪܡܝ، ܓܘ ܐܬܪܐ ܕܪܘܣܝܐ. ܘܐܕܝܘܡ ܝܠܗ ܝܘܡܐ 8 ܒܐܝܪ، ܟܕ ܠܐܟܐ ܝܘܚ ܩܐ ܫܪܟܬܐ ܓܘ ܕܐܗܐ ܥܕܥܐܕܐ ܕܚܘܒܐ ܕܒܢܝ̈ ܡܬܐ ܕܐܘܪܡܝ ܘܐܬܘܪ̈ܝܐ ܕܪܘܣܝܐ ܒܩܝܡܐ ܝܢܐ، ܡܙܝܘܚܐ ܝܢܐ ܠܐܗܐ ܥܕܥܐܕܐ ܟܠ ܫܢܬܐ ܒܕܐܗܐ ܥܕܢܐ. ܐܘܦ ܐܢܐ ܡܢ ܓܒܐ ܕܓܢܝ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܒܢܝ̈ ܐܘܡܬܢ ܓܘ ܬܒܝܠ، ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ ܩܬܢ، ܘܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܡܬܐ ܕܐܘܪܡܝܐ، ܐܦܢ ܕܠܐ ܝܬܘܢ ܠܐܟܐ، ܐܚܟܝ ܒܚܙܝܐ ܝܬܘܢ ܩܬܢ، ܐܝܢܐ ܐܬܝܬܘܢ ܒܫܝܢܐ ܥܠ ܡܬܐ ܕܐܘܪܡܝ، ܓܘ ܕܐܗܐ ܐܬܪܐ ܕܝܢ، ܐܗܐ ܡܬܐ ܒܪܝܟܬܐ، ܣܘܕܢܬܐ ܘܫܦܝܪܬܐ، ܘܒܕܪܝܐ ܝܘܢ ܫܠܡܐ ܥܠ ܡܝܩܪܐ ܐܠܟܣܢܕܪ ܘܡܝܩܪܬܐ ܢܘܪܐ، ܩܕ ܐܢܝ ܟܡܐ ܫܢ̈ܐ ܐܚܢܢ ܠܐܟܐ ܥܡܘܟܘܢ ܒܬܦܩܐ ܝܘܚ، ܘܒܚܕܝܐ ܝܘܚ ܪܒܐ ܒܕܐܢܝ ܬܦܩܝܬ̈ܐ، ܘܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܟܠ ܫܢܬܐ ܩܒܘܠܐ ܝܬܘܢ ܩܬܢ ܒܠܒܐ ܚܕܝܐ، ܒܠܒܐ ܨܦܝܐ، ܘܡܚܕܘܝܐ ܝܬܘܢ ܩܬܢ، ܘܡܝܩܪܬܐ ܢܘܪܐ ܡܚܕܘܝܐ ܝܢ ܠܗ ܒܩܠܐ ܒܣܝܡܐ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ، ܒܠܐ ܒܫܝܢܐ ܐܬܝܬܘܟ، ܥܠܝܢ ܐܬܝܬܘܟ. ܐܝܐ ܚܕܟܐ، ܕܐܟܝ ܐܡܪܢ، ܩܘܠܐ ܝܠܗ ܩܕ ܝܘܚ ܫܢܬܐ ܚܕܟܐ ܒܬܦܩܐ ܝܘܚ. ܬܦܩܬܐ ܟܡܐ ܕܪܒܐ ܗܘܝܐ ܝܠܗ، ܗܕܐ ܡܠܬ ܒܘܫ ܩܪܒܘܢ ܠܗ، ܒܘܫ ܒܝܕܥܝܐ ܝܠܗ ܥܒܝܕܐ ܠܗ. ܐܚܪܢܐ ܐܡܪܐ ܡܪܝܐ ܒܝܬ ܐܠܗܐ ܩܕ ܐܕܝܘܡ ܐܗܐ ܚܕ ܥܕܢܐ ܙܘܝܚܐ ܕܐܟܐ ܕܗܘܝܐ ܝܠܗ ܓܘ ܕܐܗܐ ܡܬܐ ܝܥܢܝ، ܟܠܢ ܒܓܡܥܐ ܝܘܚ، ܐܚܢܢ ܪܒܐ ܚܕܝܐ ܝܘܚ ܩܕ ܒܓܡܥܐ ܝܢܐ ܟܠ ܐܬܘܪ̈ܝܐ ܡܢ ܟܠ ܓܒܢ̈ܐ ܩܕ ܡܢ ܡܐܝܟܐ ܒܫܘܪ ܒܐܬܝܐ ܝܠܗ، ܚܕܝܐ ܗܘܝܚ. ܗܪ ܗܕܟ ܝܠܗ ܘܗܪ ܐܝܟ ܕܝܠܗ ܫܡܐ ܕܐܗܐ ܥܕܥܐܕܐ، ܥܕܥܐܕܐ ܕܚܘܒܐ، ܗܕܟܐ ܚܘܒܐ ܡܚܙܘܝܐ ܝܢܐ ܒܢܝ̈ ܐܘܡܬܢ. ܐܢܐ ܓܗܐ ܩܕܡܝܬܐ ܫܪܘܟܐ ܝܘܢ ܒܕܐܗܐ ܥܕܥܐܕܐ ܘܪܒܐ ܪܒܐ ܒܚܕܝܐ ܝܘܢ ܕܚܙܝܐ ܝܘܢ ܐܗܐ ܚܘܒܐ ܘܐܗܐ ܪܓܫܐ ܐܘܡܬܢܝܐ ܕܠܐܟܐ ܓܘ ܦܬܘܬ̈ܐ ܕܒܢܝ̈ ܐܘܡܬܢ ܠܐܟܐ. ܐܚܢܢ ܒܬܦܩܐ ܝܘܚ ܒܕܐܗܐ ܙܘܓܐ ܝܩܝܪܐ، ܡܛܠ ܬܪܘܝ ܦܠܝܚܐ ܝܢܐ ܘܦܠܚܐ ܝܢܐ ܓܘ ܚܩܠܐ ܕܐܘܡܢܘܬܐ. ܡܝܩܪܬܐ ܢܘܪܐ ܝܠܗ ܙܡܪܬܐ ܟܫܝܪܬܐ، ܟܕ ܫܪܘܟܐ ܝܠܗ ܟܠ ܫܢܬܐ ܓܘ ܕܐܗܐ ܥܕܥܐܕܐ، ܘܐܦ ܙܡܝܪܬܐ ܝܠܗ ܡܢ ܒܚܕܘܡ ܦܪܡܐ ܡܢ ܙܒܢܐ ܕܫܒܪܘܬܐ، ܡܢ ܓܘ ܐܬܪܐ ܕܐܪܡܢܝܐ، ܘܙܡܝܪܬܐ ܝܠܗ ܕܘܟܢ̈ܐ ܐܚܪ̈ܢܐ. ܘܡܝܩܪܐ ܐܠܟܣܢܕܪ ܝܠܗ ܡܠܦܢܐ ܕܪܩܕܐ، ܘܐܦ ܗܘ ܦܠܝܚܐ ܝܠܗ، ܗܘܝܐ ܝܠܗ ܓܘ ܣܝܥܬܐ ܕܪܩܕܐ، ܓܘ ܦܚܠܬܐ، ܓܘ ܝܗܠܐ ܕܪܩܕܐ ܡܢ ܫܒܪܘܬܐ ܐܦ ܗܘ. ܐܕܝܐ ܚܫܒܢ ܒܬ ܒܩܪܚ ܚܕܟܐ، ܐܢ ܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܫܪܫܘܟܘܢ ܡܐܝܟܐ ܝܠܗ، ܚܕܐ ܡܕܥܢܘܬܐ ܩܐ ܦܪ̈ܓܢܢ ܚܒܝܒ̈ܐ ܕܝܕܥܝ ܡܢ ܩܕܡ ܕܥܒܪܚ ܓܘ ܒܘܩܪܐ ܕܐܘܡܢܘܬܐ ܒܘܬ ܙܡܪܐ ܘܒܘܬ ܡܘܣܝܩܝ ܘܒܘܬ ܪܩܕܐ. ܡܨܚ ܡܫܪܚ ܡܢ ܡܝܩܪܬܐ ܢܘܪܐ. ܐܝܟܐ ܝܬܘܢ ܝܠܝܕܐ، ܒܪܝܐ، ܘܕܐܟܝ ܬܦܩ ܠܘܟܘܢ ܒܚܕܕܐ؟ ܗܠܒܬ ܗܘ ܒܕ ܐܡܪ ܒܚܕܐ ܐܘܪܚܐ ܐܚܪܬܐ ܕܐܟܝ ܚܘܒܐ ܒܪܝܐ ܝܠܗ، ܒܣ ܒܩܪܚ ܬܪܘܢ ܚܙܚ ܕܐܟܝ. ܚܙܚ ܐܡܢܝ ܡܢ ܫܪܪܐ ܝܠܗ. ܦܩܕܘܢ. ܐܚܢܢ ܒܪܝܚ ܓܘ ܐܪܡܢܝܐ، ܡܢ ܐܪܡܢܝܐ ܐܬܝܚ ܐܕܝܐ ܟܪܣܢܕܪ، ܐܘܪܡܝܐ. ܢܘ ܡܢ ܕܣܬܐ ܕܚܡܫܐ ܐܢܐ ܚܫܬܢ musical ܓܘ ensemble. Ensemble، ܕܐܟܝ ܬܢܘ ܠܗ. ܕܝ ܗܢܐ ܥܒܕܐ ܗܘܐ، ܟܬܒܐ ܗܘܐ ܠܢܝܬܝ ܕܓܪܐ. ܢܝܫܟ ܝܠܗ ܡܢ ܣܕܪܐ، ܝܥܢܝ ܟܠܣ ܚܡܫܐ. ܗܝ، ܡܢ ܗܝ ܟܠܣ ܚܡܫܐ، ܗܝ. ܫܘܪܟܬܘܬ ܡܢ ܗܝ، ܗܝ، ܐܢܐ ܝܗܠܐ ܗܡ ܕܙܡܪ̈ܐ. ܗܝ، ܗܡ ܙܡܪܬܢ ܗܘܐ، ܗܡ ܕܡܚܝܢ ܗܘܐ ܟܢܘܢܐ ܝ ܣܬܪܘܢܝ. ܐܝ ܡܐܢܐ ܡܘܣܝܩܝܐ ܕܝܠܗ ܫܡܐ ܟܢܘܢ، ܠܐ ܝܕܥܚ ܡܐ ܝܠܗ ܫܡܐ ܒܠܫܢܐ ܐܬܘܪܝܐ. ܡܢ ܕܣܬܐ ܕܚܡܫܐ ܝܕܥܚ ܓܘ ܡܘܙܝܟ ܝܘܢ ܗܠ ܐܕܝܐ. ܣܫܐ ܕܐܚܪܢܐ ܪܩܕܐ. ܐܬܐ ܠܗ ܐܘܢ ܕܪܩܕܐ ܬܡܐ ܒܪܩܕܐ ܗܘܐ، ܐܚܪܢܐ ܓܘ ensemble. ܐܝ ܝܕܥܚ ܕܡܢ ܕܝ ܥܕܢܐ ܐܚܢܢ ܡܢ ܫܢܬܐ ܕ75. ܡܢ ܡܘܝܕܠܘܟ ܓܘ ܡܬܐ ܕܕܘܓܘܢ. ܗܝ، ܗܠ ܕܒܝܢ، ܝܢ ܕܒܝܢ، ܪܘܫܡܐܝܬ ܕܒܝܢ. ܗܝ، ܗܠ ܐܕܝܘܡ ܝܘܡܐ ܐܚܢܢ ܓܘ musical ܝܘܚ، ܓܘ ܡܘܙܝܩܐ، ܓܘ ܪܩܕܐ، ܓܘ ܙܡܪܐ. ܝܥܢܝ ܬܪܘܟܘܢ ܗܪ ܝܕܥܝܬܘܢ ܗܘܐ ܚܕܕܐ ܡܢ ܡܬܐ، ܡܢ ܒܢܝ̈ ܚܕܐ ܡܬܐ ܝܬܘܢ ܬܪܘܟܘܢ. ܗܝ، ܗܝ، ܬܪܘܢܬܢ ܒܢܝ̈ ܚܕܐ ܡܬܐ. ܘܡܝܩܪܐ ܐܠܟܣܢܕܪ، ܩܪܝܬܘܢ ܓܘ ܚܕܐ ܡܕܪܫܬܐ، ܠܐ؟ ܗܝ، ܩܪܝܚ ܡܘܝܕܠ ܓܘ ܚܕܐ ܡܕܪܫܬܐ، ܐܝܢܐ class ܚܕ ܫܢܬܐ ܚܕܟܐ ܒܘܫ ܓܠܕܐ. ܚܕ ܣܕܪܐ ܒܘܫ ܥܠܠ ܡܢ ܚܕ ܬܢܘܪܐ. ܡܢ ܐܫܬܡܐ، ܕܫܬ ܐܫܬܡܐ ܚܫ ܠܝ، ܬܡܐ ܐܝܬ ܗܘܐ ܓܘ ܕܪܩܕ ܘܙܡܪܐ. ܘܓܘ ܕܐܝܡܝ ܗܕܟܐ ܠܐ ܫܘܪܝܐ ܠܢ، ܡܢ ܡܘ ܫܘܪܝܐ ܠܢ، ܐܢܐ ܗܡܫܐ ܗܕܟܐ ܟܦܟܪܢ ܗܘܐ ܟܠ ܟܘܢܓܢܐ، ܟܦܟܪܚ ܗܘܐ ܬܠܒܝܙܘܪ، ܐܚܢܢ ܐܡܪܚ ܬܠܒܝܙܘܪ. TV، ܬܠܒܝܙܝܘܢ. ܚܙܘܐ، ܚܙܘܐ. ܗܐ ܫܘܪܚ ܟܠ ܡܠܬ ܐܝܬܢ، ܡܠܬ ܕܝܢ ܠܝܬܢ. ܐܝ ܗܠ ܡܢ ܙܥܘܪܐ ܙܥܘܪܐ ܐܗܐ ܡܢܕܝ ܥܒܪܐ ܓܘ ܒܘܠܝ، ܟܬܢܚ، ܓܘ ܪܫܝ ܥܒܪܐ ܩܡܘܕܝ ܒܐ ܐܚܢܢ ܠܝܬܢ. ܐܢ ܒܠܐ ܕܘܙ ܬܢܚܢ ܐܝ ܥܕܢܐ ܚܕ ܚܠܘܠܢ ܙܥܘܪܚ ܗܘܐ، ܒܪܫܚ ܗܘܐ، ܦܫܘܪܚ ܗܘܐ music ܕܐܪܢܝܐ ܝܠܗ. ܥܠ ܚܠܘܠܢ ܕܐܬܘܪܝܐ music ܕܐܪܢܝܐ ܝܠܗ. ܠܝܬ ܗܘܐ ܠܢ ܡܘܣܝܩܝ ܘܙܡܪܐ ܕܓܢܢ ܓܘ ܚܠܘܠܢ. ܠܝܬ ܗܘܐ ܠܢ. ܒܘܫ ܪܒܐ ܐܢ ܗܘܝܐ ܗܘܐ ܚܕܟܡܐ ܙܡܪܝܐ، ܚܕ ܬܪܝ ܬܠܬܐ ܙܡܪܝܐ. ܐܝܐ ܚܕܟܡܐ ܠܐ ܚܕ ܡܚܝܠܐ. ܐܝ ܠܐ ܚܕ ܡܚܝܠܐ، ܠܐ ܚܕ ܡܚܝܠܐ، ܟܐ ܒܘܬ ܡܘ ܬܢܐ ܒܘܢ ܐܝܐ ܡܦܠܝ ܓܢܝ ܓܢܝ ܕܐܟܝ вопрос ответ ܕܐܟܝ ܝܢܐ ܬܢܐ. ܝܥܢܝ ܝܗܘܐ ܒܘܩܪܐ ܘܦܘܢܝܐ، ܓܢܝ ܓܢܝ، ܢܐ، ܩܡܘܕܝ؟ ܝܥܢܝ ܪܫܘܬܘܢ ܐܝܬܠܢ ܚܕܐ ܣܢܝܩܘܬܐ ܓܘܪܬܐ، ܚܕܐ ܣܦܝܩܘܬܐ ܓܘܪܬܐ. ܦܫܘܪܚ ܐܚܢܢ ܕܐ ܐܚܪ ܡܠܬ ܝܘܚ، ܐܝܢܐ ܠܝܬܢ، ܩܡܘ ܓܪܓ ܠܐ ܝܐ. ܐܢ ܚܕܟܐ ܐܢܐ ܥܒܕܢ، ܚܕܟܐ ܗܘ ܐܚܪܢܐ ܥܒܕ، ܐܢ ܠܝܬܠܢ ܡܠܟܘܬܐ. ܐܡܝܪܘܟ ܐܝܐ ܓܘ ܫܒܥܝ̈ܐ ܝܗܘܐ، ܘܠܐ؟ ܐܝܐ ܐܢܐ ܐܗܐ ܡܢܕܝ ܬܘܚܡܢܐ ܠܝ. ܫܢܬܐ ܕ70. 76. 76. 76. ܗܘ ܡܠܦܢܐ ܕܝܢ ܕܐ ܕmusic، ܐܘܢ ܣܘܪܝܐ ܝܗܘܐ، ܐܝ ܕܪܩܕܐ ܐܪܢܝܐ ܝܗܘܐ. ܘܦܟܪܢ ܗܘܐ ܐܢܐ ܗܡܫܐ، ܐܠܗܐ ܡܢܚ ܠܗ ܗܕܝ، ܗܕܟܐ ܐܢܫ̈ܐ ܪܒܐ ܒܨܘܪܐ ܠܝܬܢ. ܟܕ ܗܠ ܡܢ ܙܥܘܪܐ ܙܥܘܪܐ ܗܘܐ ܐܘܢ ܗܠ ܓܘ ܒܘܠܢ ܓܘ ܪܫܢ ܟܡܐ ܥܒܪ ܗܘܐ ܠܗ ܐܚܢܢ ܓܪܓ ܥܒܕܚ. ܥܒܕܚ ܟܕ ܓܢܢ، ܟܕ ܡܠܬ ܓܢܢ. ܐܝ ܒܕܗܝ، ܐܝܘܢ ܥܒܕܠܐ. ܐܠܗܐ ܡܘܢܝܚܐ ܝܕܝܓܪܐ، ܐܝܬ ܗܘܐ ܠܢ ܐܚܪܢܐ، ܚܒܪ̈ܢܐ ܟܬܒܢ ܕܐ ܐܝܬ ܗܘܐ ܠܢ. ܐܝ ܥܕܢܐ ܐܝܬ ܗܘܐ ܥܒܕ ܗܘܐ ܚܕܟܐ ܟܕ ܡܠܬ. ܦܐܘܠ ܚܝܢܘܝܐ، ܘܐܝܓܗ ܐܝܬ ܗܘܐ ܠܘܟܘܢ ܐܝܘܢ ܥܒܕܠܐ، ܗܝ، ܐܢܝ ܟܠ ܗܠ ܡܢ ܕܗܝ ܥܕܢܐ ܗܠ ܙܥܘܪܐ ܙܥܘܪܐ ܥܒܪܐ ܓܘ ܪܫܢ ܩܡܘܕܝ ܓܪܓ ܐܚܢܢ ܠܐ ܗܘܝ ܠܢ. ܘܐܝܓܗ ܐܝܬ ܗܘܐ ܠܘܟܘܢ، ܝܥܢܝ ܡܫܘܪܝܬܐ ܐܘܠܬܐ ܘܫܩܠܬܐ ܡܢ ܐܬܘܪ̈ܝܐ ܕܒܕܪ ܡܢ ܚܘܝܕܐ ܣܘܒܝܬܝܐ؟ ܗܐ، ܐܝܬ ܗܘܐ ܝܥܢܝ ܐܘܠܬܐ ܘܫܩܠܬܐ؟ ܠܐ، ܐܝܬ ܐܪܡܢܝܐ ܚܕ ܐܚܢܢ ܓܢܢ ܓܘ ܓܢܢ ܝܘܚ ܗܘܐ. ܘܚܫܐ ܠܝ ܐܝܬ ܚܕ ܦܠܛܚ ܗܘܐ. ܐܝ ܥܕܢܐ ܐܝܬ ܚܕ ܠܝܬ ܗܘܐ ܪܒܐ ܦܠܛܐ. ܝܥܢܝ ܠܐ ܦܠܛܐ، ܝܥܢܝ ܐܝܬ ܗܘܐ ܙܘܠܩܠܐ ܕܡܘܣܝܩܝ، ܟܣܝܬ ܡܘܣܝܩܝ ܡܛܝ ܗܘܐ ܟܣܠܘܟܘܢ ܡܢ ܠܐ ܝܗܘܐ ܡܛܝܐ ܟܣܠܢ، ܠܐ ܝܗܘܐ ܡܛܝܐ ܟܣܠܢ، ܠܐ ܝܗܘܐ ܡܛܝܐ. ܐܢ ܚܕ ܡܛܝ ܠܗ ܟܣܠܢ ܫܡܝܥ ܠܝ ܫܢܬܐ ܕ83، ܟܣܝܬ ܕܦܛܝܡ ܫܒܘ. 83. ܐܝ ܥܕܢܐ ܐܝܘܢ ܐܓܣܝ. ܐܝܘܢ ܐܓܣܝ ܡܛܝ ܠܗ ܥܕܢܐ، ܘܠܬܪ ܐܙܝܣ. ܗܐ، ܐܝܐ ܫܢܬܐ. ܐܫܘܪ ܒܝܬ ܣܪܓܝܣ، ܗܐ. ܡܛܝ ܠܗܘܢ ܥܠ ܐܝܕܬܢ، ܫܡܢ̈ܐ ܕܠܐ ܝܘܚ ܒܝܕܥܝܐ. ܠܐ ܝܘܚ ܒܝܕܥܝܐ، ܗܐ. ܐܘܚܟܐ ܕܟܘܦܝܐ ܥܒܝܕܐ ܗܘܐ ܕܐܢܝ ܟܣܝܬ. ܘܒܟܬܝ ܐܢܐ 12 ܫܢ̈ܐ ܗܘܐ، ܫܢܬܐ ܕ85، 84. ܘܒܟܬܝ ܡܘܝܐ ܠܗܘܢ ܕܫܢܐ، ܝܗܒ ܠܗܘܢ ܬܪܝ ܟܣܝܬ. ܫܡܢ̈ܐ ܠܐ ܝܘܢ ܒܝܕܥܝܐ. ܦܪ̈ܝܫܐ ܦܪ̈ܝܫܐ ܙܡܪ̈ܝܬܐ، ܕܟܠ ܙܡܪܐ ܐܝܬ ܗܘܐ ܓܘ ܕܐܢܝ ܟܣܝܬ. ܘܐܢܐ ܐܢܝ ܙܡܪ̈ܝܬܐ ܐܕܝܐ ܟܕ ܫܡܝܥ ܠܝ ܒܐܘܪܚܐ ܕinternet، ܐܚܪܢܐ ܐܕܝܐ ܟܕ ܐܝ ܨܘܪܐ ܝܗܒܠܬܐ ܘܫܩܠܬܐ، ܐܕܝܐ، ܝܥܢܝ 10، 15 ܫܢ̈ܐ، 15 ܫܢ̈ܐ. ܫܡܢ̈ܐ ܝܕܥ ܠܝ. ܘܒܐܚܬܘܢ ܕܐܝ ܥܕܢܐ ܫܡܢ̈ܐ ܝܕܥ ܠܘܟܘܢ؟ ܚܬܐ، ܚܬܐ ܓܢܝܬ، ܕܐܝܬ ܡܬܪ، ܐܗܐ ܙܡܪܬܐ ܫܡܝܥ ܠܝ، ܐܝܬ ܙܡܪܬܐ ܕܐܝܘܢ ܐܓܣܝ ܝܠܗ، ܠܐ، ܕܘܢܝܐ ܙܡܢܬܐ. ܗܐ. ܐܢܐ ܗܠ ܘܝܢ ܬܝܒܐ ܐܬܚܐ ܒܟܝܐ. ܐܬܚܐ ܒܟܝܐ. ܗܠܐ ܝܠܗ ܙܥܘܪܐ. ܗܠܐ ܠܐ ܝܘܢ ܓܒܝܪܐ. ܐܡܪܢ ܩܡܘܕܝ ܓܪܓ ܐܚܢܢ ܡܠܬ ܕܝܢ، ܐܢܝ ܓܢܘܪ ܡܚܙܘܝܐ ܝܢܐ ܓܘ ܬܠܒܝܙܘܪ. ܟܠ ܓܢܘܪ ܕܘܢܝܐ ܡܚܙܘܝܐ ܝܢܐ. ܐܚܢܢ ܩܡܘ ܓܪܓ ܠܐ ܗܘܝ ܠܢ؟ ܩܕ ܐܕܝܘܡ ܚܘܬ ܣܝܘܪܐ، ܚܘܬ ܡܠܦܬܐ ܕܩܕ ܐܢ ܓܝܠ ܕܝܢ، ܩܕ ܓܝܠ ܕܝܢ ܠܐ ܦܫܪܝ، ܠܐ ܬܠܩܝ ܓܘ ܡܠܬ ܐܚܪܢܐ ܩܕ ܘܐܣܘܪܐ ܐܝܬ ܗܘܐ ܠܘܟܘܢ ܘܠܬܐ ܫܩܠܬܐ ܡܢ ܐܬܘܪ̈ܝܐ ܕܓܘܪܓܣܛܢ، ܡܢ ܐܬܘܪ̈ܝܐ ܕܡܘܣܟܘ؟ ܠܐ، ܕܐܪܡܢܝܐ، ܚܕ ܐܝܓܢ ܕܐܪܡܢܝܐ. ܐܡ ܫܢܬܐ ܕ84، 85، ܬܙܐ ܗܘܐ ܠܗ ܫܪܝܬܐ ܡܢ ܣܘܪܝܐ، ܗܝ ܣܘܪܝܝܐ ܠܐ، ܠܐ، ܠܐ. ܐܝܐ ܒܬܟܪܐ ܝܘܢ ܩܬܝ، ܐܝ ܥܕܢܐ ܐܠܗܐ ܡܢܚ ܚܝ̈ܐ ܕܝܓܪܐ، ܐܢܐ ܬܢܐ ܝܘܢ ܒܘܫ ܕܐܗܐ ܫܘܠܐ ܕmusic. Music. ܩܬܝ ܣܘܪܐ ܥܒܝ ܗܘܐ ܠܢ، ܦܠܛܚ ܗܘܐ، ܡܚܙܝܚ ܗܘܐ، ܪܒܐ ܙܚܡܬ ܗܘܐ ܥܕܢܐ music ܕܝܢ ܦܠܛܐ ܗܘܐ ܡܢ ܐܪܡܢܝܐ ܡܛܝܐ ܗܘܐ ܠܡܘܣܟܘ، ܠܢܝܢܓܪܕ. ܐܢ ܐܚܢܢ ܦܠܛ ܠܢ ܕܐܗܐ ܥܕܢܐ، ܦܠܛ ܠܢ ܕܐܟܝ ܦܠܚܐ ܕܐܗܐ ܡܬܐ. ܠܐ ܕܐܟܝ music ܘܕܐܟܝ club ܡܬܐ ܗܘܝܐ ܝܠܗ ܘܦܠܚܐ ܕܐܗܐ club، folklore ܕܣܬܐ ܕclub ܕܐܪܡܢܝܐ. ܗܕܟܐ. ܐܝܐ ܗܠܐ ܗܘܐ ܠܗ ܫܢܬ 87، ܐܚܢܢ ܒܕܐܣ ܐܘܪܚܐ ܐܢܓܚ ܦܠܛ ܠܢ. ܗܠ ܚܕ ܥܕܢܐ ܙܡܪܬܐ، ܐܢ ܐܗܐ ܙܡܪܬܐ ܓܪܓ ܙܡܪ ܗܘܐ ܠܗ ܣܘܪܝܝܐ ܕܝܢ، ܐܬܘܪܝܐ ܕܝܢ ܙܡܪ ܗܘܐ ܠܗ، ܓܪܓ ܐܪܡܢܝܐ ܡܥܢܝܐ ܕܐܗܐ ܙܡܪܬܐ ܝܕܥ ܗܘܐ ܠܗ، ܡܘ ܝܗܘܐ، ܒܘܬ ܡܘ ܒܙܡܪܐ ܝܠܗ، ܩܕ ܚܪܬܐ ܐܗܐ ܙܡܪܬܐ ܦܠܛܐ ܗܘܐ. ܘܣܒ̈ܐ ܘܣܒܝ̈ܬܐ ܕܝܢ ܗܝܓܗ ܙܡܪܝ ܗܘܘ، ܠܐ ܙܡܪܝ ܗܘܘ ܓܘ ܚܠܘܠܢ̈ܐ؟ ܫܡܝܥܘܬܘܢ ܙܡܝܪ̈ܝܬܐ ܕܐܢܝ ܐܢܫ̈ܐ ܓܘܪ̈ܐ ܕܝܢ ܙܡܪܝ ܗܘܘ، ܠܝܬ ܗܘܐ ܙܡܪܝ ܗܘܘ ܒܠܫܢܢ؟ ܙܡܪܝ ܗܘܘ. ܐܝܓܗ ܓܢܝ ܡܢ ܡܘ ܓܪܓ ܬܢܝ ܠܗ، ܠܫܢܐ ܣܘܪܝܐ ܓܢܝ ܡܢ، ܟܐ ܬܢܝ ܗܘܐ ܐܚܘܠܢ ܕܝܢ. ܓܢܝ ܡܢ، ܟܠ ܫܕܘܟܝ ܗܘܐ ܟܪܓܐ ܟܪܓܐ، ܐܝ ܓܢܝ ܡܢ ܠܫܢܐ ܣܘܪܝܐ ܓܢܐ، ܠܫܢܐ ܐܬܘܪܝܐ ܓܢܐ. ܚܒܪܐ ܫܘܝܐ ܕܦܪܣ، ܠܐ ܝܠܗ ܐܬܘܪܝܐ ܕܝܢ، ܓܢܝ ܡܢ ܠܐ ܝܠܗ ܚܒܪܐ ܕܝܢ. ܐܚܪܢܐ ܐܚܢܢ ܫܢܝ ܗܘܐ ܠܗ ܒܒܐ ܣܡܢ ܐܝܐ ܕܐܟܝ ܫܡܝܥܘܢ ܡܪܐ ܓܢܝ ܡܢ. ܐܝ ܐܚܪܢܐ ܚܕ ܡܪܐ ܘܐܚܪܢܐ ܒܙܡܪܐ. ܗܐ، ܚܕ ܡܢܕܝ ܟܕ ܐܚܪܢܐ، ܚܕ ܟܕ ܐܚܪܢܐ، ܚܕ ܟܕ ܐܚܪܢܐ. ܘܙܡܝܪ̈ܝܬܐ ܕܪܘܐ ܠܝܬ ܗܘܐ؟ ܠܐ، ܠܝܬ ܗܘܐ ܙܒܢܐ ܕܐܢ ܣܒ̈ܐ ܕܝܢ. ܘܠܝܠܝܢܐ ܘܡܢܕܝܢ̈ܐ ܙܡܪܝ ܗܘܘ؟ ܠܝܠܝܢܐ ܙܡܪܝ ܗܘܘ. ܗܪ ܫܘܝܐ ܐܢܝ ܓܢܝ ܡܢ ܡܐ ܐܘ ܚܒܪܐ ܠܝܠܝܢܐ ܫܘܝܐ ܚܕ ܡܢܕܝ ܝܠܗ. ܐܚܟܝ ܐܘ ܚܒܪܐ ܕܬܘܪܟܝܐ ܝܠܗ. ܓܘ ܚܠܘܠܢ̈ܐ ܩܕ ܥܕܢܐ ܟܠܘ ܡܠܒܫܬܐ. ܥܕܢܐ ܟܠܘ، ܐܝ ܥܕܢܐ، ܕܐܟܝ ܟܣܠܢ ܫܪܚܐ ܟܐ ܦܪܡܝ ܗܘܐ، ܕܐܟܝ ܠܐ ܝܠܗ ܛܪܘܝܬܐ ܟܐ ܬܢܝ ܗܘܐ. ܐܝ ܥܕܢܐ، ܗܐ، ܚܬܢܐ ܡܠܒܫܬܐ، ܐܝ ܥܕܢܐ ܟܐ ܕܘܟܝ ܟܠ ܐܗܐ ܩܝܕܐ ܟܠ ܣܘܪܝܐ ܝܗܘܐ. ܐܝ ܩܝܕܐ ܕmusic ܟܐ ܬܘܝܐ ܗܘܐ ܡܪܙܐ ܣܘܦܪܐ ܟܠ، ܘܓܐ ܩܝܕܐ ܕܐܕܪܒܝܓܢ ܟܐ ܐܙܠܐ ܗܘܐ، ܩܝܕܐ ܕܐܪܡܢܝܐ ܟܐ ܐܙܠܐ ܗܘܐ، ܩܝܕܐ ܕܗܢܕܘܝܐ ܟܐ ܐܙܠܐ ܗܘܐ، ܐܚܢܢ ܐܢܝ music ܒܥܝܚ ܗܘܐ. ܐܝܢܐ ܐܝ ܐܬܘܪܝܐ ܪܒܐ ܚܕܟܡܐ. ܦܚܠܬܐ ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܡܝܩܪܬܐ ܢܘܪܐ، ܟܘܝܐ ܬܚܪܬ ܚܕܐ ܙܡܪܬܐ، ܚܕܐ ܐܘܢܝܬܐ ܙܡܪܬ، ܥܕܢܐ ܕܟܠܘ ܡܠܒܫܬܐ ܡܘ ܙܡܝܪܐ ܝܢܐ ܓܘ ܡܬܐ؟ ܚܕܐ ܣܘܪܬܐ، ܚܕ ܬܪܝ ܚܒܪ̈ܢܐ، ܚܕ ܡܢܕܝ ܒܬܚܪܬ؟ ܠܐ، ܥܕܢܐ ܐܢܐ ܣܘܪܬܐ ܝܬܘܐ. ܣܘܪܬܐ ܝܘܢ ܗܘܐ، ܐܝ ܟܡܐ ܕܐܢܐ ܫܡܥܝܬܢ ܠܫܢܐ ܐܪܡܢܝܐ ܟܐ ܙܡܪܝ ܗܘܐ. ܥܕܢܐ ܟܠܘ، ܗܡ ܕܐ ܫܘܪܐ ܠܝ ܗܡ ܕܐܢܝ ܙܡܪ̈ܝܬܐ ܕܝܢ ܕܟܐ ܙܡܪܚ ܗܘܐ ܠܗ ܓܘ ܟܠܘܒ ܕܝܕܝܓܪܘܦ. ܫܘܪܐ ܠܝ ܡܢ ܕܐܢܝ ܙܡܪ̈ܐ ܘܫܝ ܟܠܘ ܥܕܢܐ ܗܢܐ ܡܠܒܫܬܐ ܘܐܝ ܗܕܟܐ ܓܢܐ ܓܢ ܬܢܝܢ. ܘܡܢ ܪܩܕܐ ܓܒܐ، ܗܘ ܙܒܢܐ ܪܩܕܐ ܕܝܢ ܝ ܪܩܕܐ ܝܬܘܐ ܪܩܕܐ ܕܐܬܘܪܝܐ ܝܢ ܪܩܕܐ ܕܐܪܡܢܝܐ؟ ܟܕ ܡܠܦܢ ܪܩܕܐ ܕܝܢ ܐܪܡܢܝܐ ܝܗܘܐ، ܡܘ ܬܪܒܝܐ ܝܗܘܐ ܥܒܕ ܗܘܐ، ܡܕܡܝ ܗܘܐ ܠܗ. ܐܚܢܢ ܠܝܬ ܗܘܐ ܠܢ ܣܝܘܪܐ ܡܢ ܐܝܪܢ، ܚܙܚ ܗܘܐ ܓܘ ܐܝܪܢ، ܓܘ ܐܝܪܢ، ܐܬܘܪ̈ܝܐ ܕܝܢ ܡܘ ܬܪܒܝܐ ܝܢܐ، ܡܕܡܚ ܗܘܐ ܠܗ. ܠܝܬ ܗܘܐ، ܬܪܥܐ ܕܒܝܪܐ، ܐܢ ܬܪܥܐ ܕܒܝܪܐ ܠܐ ܝܕܥܚ. ܗܐ، ܒܣ ܐܢ ܣܒ̈ܐ ܕܝܢ ܕܗܘܐ ܐܬܝܐ ܠܗ ܡܘܬܝܐ ܪܩܕܐ ܡܢܝܗܝ، ܡܘܢܫܝܐ ܠܗ ܡܢ ܙܒܢܐ. ܢܝܚܐ ܢܝܚܐ ܫܘܚܠܦ ܗܘܐ، ܐܪܡܢܝܐ، ܐܚܢܢ ܓܘ ܐܪܡܢܝܐ ܒܚܝܚ ܚܕ ܣܗܡܐ ܡܢ ܫܢܬ 1820، 1870. ܗܐ، ܐܬܝܐ ܝܢܐ، ܚܪܬܐ ܐܬܝܐ ܝܢܐ ܢܝܚܐ ܢܝܚܐ ܢܝܚܐ، ܐܢܝ ܘܓܐ ܐܚܪܢܐ ܡܢ ܐܪܡܢܝܐ، ܡܢ ܟܘܪܕܝܐ، ܚܕ ܡܢ ܕܗܘ ܐܚܪܢܐ، ܕܦܢܘ ܕܠ ܪܩܝܕܐ ܝܢܐ، ܚܕ ܪܩܕܐ ܕܗܘ ܐܚܪܢܐ ܪܩܝܕܐ ܝܢܐ ܡܘܝܕܐ. ܚܘܝܛܐ ܝܢܐ ܦܘܝܕܐ. ܐܝ ܪܩܕܐ ܕܝܢ ܚܘܝܛܐ ܦܝܫܐ ܝܠܗ. ܐܝܡܢ ܚܙܐ ܠܘܟܘܢ، ܒܐܝܡܝ ܫܢܬܐ ܕܚܙܐ ܠܘܟܘܢ ܩܕ ܐܝܬܠܢ ܪܩܕܐ ܦܪܝܫܐ ܡܢ ܕܐܢܝ ܫܒܛ̈ܐ ܐܚܪ̈ܢܐ، ܡܢ ܕܐܢܝ ܥܡ̈ܐ ܐܚܪ̈ܢܐ؟ ܒܠܐ، ܐܢܐ ܫܡܥ ܠܢ ܓܘ ܡܕܝܢܬܐ ܕܐܪܡܢܝܐ ܐܝܬ ܗܘܐ ܗܝ ܥܕܢܐ ܩܪܝܢܐ ܩܕ ܒܐܬܝܐ ܝܗܘܐ ܡܢ ܣܘܪܝܐ، ܡܢ ܥܝܪܩ، ܓܝܠܐ ܕܝܠܕ̈ܐ ܕܝܢ ܡܢ ܐܬܘܪ̈ܝܐ ܕܝܢ ܩܕ ܒܐܬܝܐ ܝܗܘܐ ܡܢ ܬܡܐ. ܒܫܡܥܐ ܝܘܚ ܗܘܐ ܩܕ ܓܘ ܐܪܡܢܝܐ ܒܩܪܝܐ ܝܢܐ ܐܬܘܪ̈ܝܐ ܕܝܢ. ܐܚܢܢ ܟܐ ܚܙܚ ܗܘܐ ܡܢ ܬܡܐ ܕܐܟܝ ܬܢܚ ܗܘܐ ܒܚܝܠܐ ܟܠܒܠܚ ܗܘܐ ܠܗ، ܬܡܐ ܠܐ ܫܒܩܝ ܗܘܐ، ܦܠܛܝ ܗܘܐ ܡܢ ܕܘܫ ܕܩܪܝܬܐ، ܫܒܬܐ ܥܠ ܚܘܫܒܐ ܦܠܛܚ ܗܘܐ، ܝܠܐ ܚܕܟܐ ܙܘܙ̈ܐ ܝܗܒܚ ܗܘܐ ܬܡܐ. ܐܚܪܢܐ ܥܕܢܐ ܕܚܘܝܕܐ ܣܘܒܝܬܝܐ ܚܕܟܐ ܝܕܥܝܬܘܢ ܐܣܩܐ ܗܘܐ ܠܐܟܐ. ܗܐ، ܘܡܚܕܝܕܢ ܩܕ ܒܢܝ̈ ܐܬܪܐ ܠܐ ܗܘܝܐ ܗܘܐ ܕܗܘܝ ܗܘܐ ܫܩܠܝ ܗܘܐ ܡܢ ܢܘܟܪ̈ܝܐ. ܠܐ ܫܒܩܝ. ܡܙܕܝܢܬܐ ܗܘܐ ܚܕܟܐ. ܒܬܟܪܢ ܐܝܬ ܗܘܐ ܒܠܐ ܡܢ ܥܝܪܩ ܝܥܩܘܒܝܐ ܝܠܐ ܗܘܐ، ܫܡܗ ܣܪܓܘܢ. ܗܝ ܥܕܢܐ ܬܙܐ ܒܚܙܝܐ ܝܘܚ ܓܝܠ ܝܠ̈ܐ ܕܟܢܐ. ܐܚܢܢ ܟܣܠܢ ܕܟܢܐ ܠܐ ܚܕ ܡܚܒܐ. ܫܦܝܪܐ ܝܠ̈ܐ ܕܟܢܐ. ܝܬܪ ܕܝܠܝ ܐܗܐ ܝܠܐ ܫܦܝܪܐ ܒܪܩܕܐ ܝܠܗ. ܬܪܝ ܝܘܡܢ̈ܐ ܚܘܡܝ ܠܢ ܟܣܠܢ. ܗܝ ܥܕܢܐ ܡܘܬܪ ܒܪܩܕܐ ܗܘܐ. ܠܐ ܡܠܦܬܘܢ ܪܩܕܐ ܠܐ ܫܒܩܐ ܚܙܐ. ܠܐ ܫܒܩܐ. ܚܕܟܐ ܗܡܙܡܬܘܢ ܚܕܟܐ ܦܪܡܘ ܒܚܘܝ ܕܠ ܚܕܟܐ ܒܟܬܢ ܗܘܝܬܐ. ܢܘ. ܘܐܝܓܗ، ܝܥܢܝ ܐܝܓܗ ܟܕ ܚܝܐ ܚܕܘܬܐ ܒܝܠܗ ܟܕ ܦܟܘܪܚ ܣܘܪ̈ܝܐ ܕܝܢ ܐܬܘܪ̈ܝܐ ܕܝܢ ܡܘܬܪ ܟܠ ܓܢܕܐ ܓܘ ܒܪܩܕܐ ܝܠܗ. ܘܐܢ ܝܠܘܦ̈ܐ ܕܐܬܝ ܗܘܘ ܩܪܝܐ ܠܐܟܐ ܡܢ ܣܘܪܝܐ ܝܢ ܡܢ ܥܝܪܩ. ܗܝ ܒܠܐ. ܡܝܬܝ ܗܘܘ ܙܘܠܩܠܐ ܟܣܝܬ ܡܢܗ ܕܙܡܪܐ؟ ܠܐ ܝܢܐ ܡܘܬܝܐ ܡܢܗ ܩܕ ܫܡܥܝܬܘܢ؟ ܠܐ، ܠܝܬ ܗܘܐ. ܐܠܐ ܒܠܐ ܠܐ ܬܚܪܝܢܐ. ܝܢ ܠܐ ܝܢܐ ܐܝܢܐ ܚܕ ܡܢ ܕܐܘ ܐܚܪܢܐ ܠܐ ܝܢܐ ܬܘܚܡܢܐ، ܠܐ ܝܢܐ ܝܕܝܥܐ ܩܕ ܠܐ ܝܢܐ ܬܘܚܡܢܐ ܩܕ ܐܝܬ ܐܬܘܪܝܬܐ. ܗܝ، ܠܐ ܝܗܘܐ ܬܘܚܡܢܐ، ܐܢ ܒܐܬܝܐ ܗܘܐ ܒܚܙܝܐ ܗܘܐ، ܟܠ ܡܬܐ ܗܡܙܘܡܐ ܠܗ ܠܫܢܐ ܐܬܘܪܝܐ. ܐܢܝ ܕܬܡܐ ܓܘܘܒ ܒܐܡܪܐ ܠܐ ܝܘܚ ܫܡܝܥܐ ܩܕ ܓܘ ܐܪܡܢܝܐ ܒܚܝܐ ܝܢܐ ܐܬܘܪ̈ܝܐ. ܗܕܟ ܝܢܐ. ܣܒܒ ܐܘܪ̈ܚܬܐ ܕܒܝܪܐ ܝܗܘܐ، ܠܐ ܝܕܥ ܗܘܐ ܐܢܫܐ. ܡܢ ܩܕܡ ܚܕܟܡܐ ܐܡܝܪܢ ܩܕ ܩܪܝܘܬܘܢ ܓܘ ܚܕ ܡܕܪܫܬܐ ܘܦܠܝܚܘܬܘܢ ܡܚܕܕܐ ܓܘ ܕܐܗܐ ܚܩܠܐ ܕܐܘܡܢܐ، ܗܕܝܐ ܡܛܐ ܠܢ ܚܬܐ ܢܘܪܐ ܒܬ ܐܡܪܬ ܠܢ ܚܘܒܐ ܕܐܟܝ ܘܐܝܡܢ ܡܫܘܪܐ ܠܗ، ܡܢ ܕܐܝܡܝ ܣܕܪܐ، ܕܐܝܡܝ class. ܡܢ ܕܐܝܡܝ ܙܡܪܬܐ. ܡܢ ܕܐܝܡܝ ܙܡܪܬܐ. ܐܚܪܢܐ ܥܕܢܐ ܕܣܬܐ ܕܚܡܫܐ ܚܘܐ ܢܝܚܐ ܢܝܚܐ، ܐܚܪܢܐ ܡܢ ܥܕܢܐ ܕܓܘܪܘܣ ܠܢ. ܝܐ ܝܕܥܚ، ܒܠܟܐ ܕܐܝܐ ܡܢ ܐܠܗܐ ܐܝܬ ܗܘܐ ܐܢܐ ܠܐ ܝܘܢ ܒܝܕܥܝܐ. ܬܡܐ ܪܒܐ ܒܢܬ̈ܐ ܐܝܬ ܗܘܐ ܙܡܪ̈ܐ ܕܓܡܪܐ، ܪܩܕܐ، ܢܘܝܐ ܕܓܡܪܐ، ܠܫܢܐ ܣܘܪܝܐ ܡܘܕܝ ܝܠܗ ܬܢܘܢܐ؟ ܐܩܒܠ، ܗܝ. ܐܩܒܠ، ܗܝ. ܠܐܟܐ ܦܚܠܬܐ ܬܚܪܚ ܠܗ، ܐܠܗܐ ܡܢܚ ܠܗ ܝܡܐ ܕܡܝܩܪܐ ܐܠܟܣܢܕܪ. ܚܡܬܝ. ܗܝ، ܚܕܐ ܫܢܬܐ ܡܢ ܩܕܡ ܗܕܝܐ، ܗܝ ܡܘܢܝܚܬ ܠܗ، ܟܡܐ ܥܕܢܐ؟ ܣܢܬܝܒܪ، ܐܠܐ ܫܢܬܐ ܠܝܬ، ܗܝ، ܟܡܐ ܝܪܚܐ ܩܕܡ ܗܕܝܐ. ܚܕܐ ܓܗܐ ܚܕ ܠܐܟܐ ܡܢܕܪܫ ܥܒܕܚ ܗܘܐ ܬܦܩܬܐ، ܘܐܡܝܪܗ، ܟܠܬܝ ܪܒܐ ܨܦܝܝ ܒܙܡܪܐ ܝܠܗ، ܟܠܬܝ ܙܡܪܬܐ ܗܕܟܐ ܩܠܘ، ܗܕܟܐ ܘܗܕܟܐ ܘܚܩܪܐ ܘܚܩܪܐ. ܐܡܝܪܢ ܩܕܐ ܡܘ ܝܠܘܟܘܢ ܟܠܘ؟ ܗܝ، ܬܘܚܡܢ ܠܝ ܩܕ ܪܒܐ ܨܦܝܝ ܒܙܡܪܐ ܝܠܗ، ܚܘܫ ܗܘܝܐ ܟܠܬܝ. ܐܢܐ ܟܐ ܙܡܪܢ ܗܘܐ ܙܡܪܬܐ ܐܝܬ ܗܘܐ ܠܝ ܚܕ ܟܪܐ، композитор ܝܕܝܓܪܘ ܟܬܝܒܐ ܗܘܐ ܩܐ ܒܪܬܘ، ܒܪܬܘ ܕܐܡܪܝܬ ܗܘܐ، ܐܝܬ ܗܘܐ ܙܡܪܬܐ ܟܬܝܒܐ ܗܘܐ ܩܐ ܒܪܬܘ. ܐܝܢܐ ܐܝܬ ܟܐ ܙܡܪܢ ܗܘܐ ܠܗ ܚܕܐ ܚܫܢܬܐ، ܚܫܢܬܐ ܙܡܪܬܐ ܗܘܐ. ܐܡܪܐ ܗܝ ܥܕܢܐ ܒܪܬܝ ܟܐ ܙܡܪܬ ܗܘܐ ܠܗ ܠܨܝܢܐ. ܕܝܫܬܢܝ ܗܘܐ ܚܕ ܟܪܐ، ܐܢܐ ܐܡܪܐ ܟܐ ܬܢܝ ܗܘܐ ܓܬܢ ܗܘܝ ܠܟܝ ܟܠܬܐ ܕܝܝ، ܐܬ ܗܝܟ ܚܕ ܥܕܢܐ ܒܝܬܐ ܠܟܝ ܠܐ. ܚܡܬܝ ܫܬܢܝ ܗܘܐ ܠܝܢ. ܐܝܬ ܝܕܥܚ ܐܚܪܢܐ ܡܢ ܕܣܬܐ ܕ8. ܟܠܣ ܕ8. ܡܢ ܟܠܣ ܕ8 ܝܕܥܚ ܢܝܚܐ ܢܝܚܐ. ܝܕܥܚ ܗܝ. ܐܚܪܢܐ 10 ܦܘܪܩܠܝ. ܗܝ، 10 ܦܘܪܩܠܝ ܓܒܝܪܢ ܥܒܝܕܐ. ܐܝܡܝ ܫܢܬܐ ܓܒܝܪܘܟܘܢ؟ ܫܢܬܐ 80. ܫܢܬܐ 80. ܓܒܝܪܢ ܐܪܒܥܐ ܣܘܪ̈ܝܐ ܕܐܝܬ ܠܝ. ܐܠܗܐ ܢܛܪ. ܢܘܓ̈ܐ. ܘܬܫܥܐ ܢܘܓ̈ܐ ܐܝܬ ܠܝ. ܐܠܗܐ ܢܛܪ. ܐܢܐ ܪܒܐ ܚܕܝܬܐ ܝܘܢ. ܒܥܝܢ ܩܐ ܟܠ ܣܘܪܝܐ، ܩܐ ܟܠ ܒܚܕ ܒܪܢܫܐ ܒܥܝܢܐ ܕܝܕܥܚ ܚܕܝܢܝ ܒܝܗ ܣܘܪ̈ܝܐ ܒܢܘܓ̈ܐ، ܐܝ ܒܟܬܐ ܪܒܝܢܝ ܟܠ. ܒܣܡܬܐ. ܡܚܠܝܬܐ، ܪܒܝ ܣܡܝܪ، ܡܘ ܐܡܪܬ، ܛܠܒܚ ܡܢ ܡܝܩܪܬܐ ܢܘܪܐ ܚܕܐ ܥܘܢܝܬܐ ܟܪܝܬܐ، ܙܡܪܐ ܡܚܠܝܐ ܠܗ ܐܝܐ ܗܕܦܩܬܐ. ܗܐ، ܗܐ. ܗܪ ܐܦ ܐܢܐ ܗܕܟ ܗܘܝܐ ܒܘܩܪܝ. ܡܢܕܝ ܩܕܡܝܐ ܒܬ ܒܩܪܢ ܗܘܐ ܐܢ ܐܝܬܠܟܝ ܙܡܝܪ̈ܝܬܐ ܕܓܢܟܝ، ܝܥܢܝ ܙܡܪܬ ܙܡܝܪ̈ܝܬܐ ܕܐܢܫ̈ܐ. ܙܡܝܪ̈ܝܬܐ ܕܓܢܢ، ܐܕܝܢ ܐܚܢܢ ܒܫܩܠܐ ܝܘܚ ܐܢ ܙܡܝܪ̈ܝܬܐ ܘܙܐ ܡܢ ܣܘܪܘܝܬܢ ܕܐܟܝ ܡܢ ܕܣܬܐ ܕܚܡܫܐ ܐܢܐ ܚܫܬܢ ܥܠ ܙܡܪܐ ܝܕܝܓܪܘ. ܙܡܝܪ̈ܝܬܐ ܕܝܕܝܓܪܘ، ܐܝ ܡܘܙܝܩܐ ܝܕܝܓܪܘ، ܢܘ ܬܡܐ ܐܝܬܢ ܙܡܝܪ̈ܝܬܐ ܕܝ ܟܬܝܒܐ ܠܗ ܐܝܘܢ ܥܒܕܠܘܒ، ܦܒܠ ܚܝܢܘܝܒ، ܐܝ ܬܡܐ ܐܝܬܢ. ܒܣ ܐܢܝ ܒܡܘܕܝ ܠܫܢܐ ܝܢܐ؟ ܒܠܫܢܐ ܐܬܘܪܝܐ؟ ܐܬܘܪܝܐ ܓܢܢ ܕܝ ܟܬܝܒܐ ܝܢܐ. ܒܢܝ̈ ܡܬܐ ܝܢܐ. ܒܢܝ̈ ܡܬܐ ܝܢܐ، ܒܢܝ̈ ܡܬܐ ܝܢܐ. ܗܝ ܐܢܐ ܐܢܝ ܙܡܝܪ̈ܝܬܐ ܒܙܡܪܐ ܝܢܐ ܕܝ ܓܘ ܚܠܘܝܠܢܕܐ ܐܢܐ ܗܡܫܐ ܒܙܡܪܢ. ܚܠܘܝܠܢܕܐ ܟܙܢ، ܐܝܟܐ ܕܐܟܝ ܐܡܪܐ ܟܕܝܢܝ ܬܡܐ ܟܙܚܢ. ܝܥܢܝ ܚܕ ܐܢܝ ܙܡܝܪ̈ܝܬܐ ܗܡܫܐ ܟܐ ܙܡܪܚ ܟܠ ܙܡܝܪ̈ܝܬܐ ܕܝܢ. ܕܘܙ ܠܐ ܐܢܐ ܒܙܡܪܢ ܐܝ ܙܡܝܪ̈ܝܬܐ ܕܙܡܪ̈ܐ ܝܢܐ ܐܚܪܢܐ، ܕܓܘܠܝܢܐ ܕܒܙܡܪܐ ܝܢܐ، ܕܝܘܢܢ ܣܒܐ ܕܒܙܡܪܢ. ܐܚܪܢܐ ܕܝ ܠܐܟܐ ܠܝܬ ܟܬܒܐ، ܠܝܬ ܟܬܒܐ. ܟܬܒܐ ܠܝܬ ܠܢ. ܙܡܪ̈ܝܬܐ ܕܓܢܗ. ܗܕܝܐ ܗܡ ܒܚܫܒܢ ܫܡܥܢ̈ܐ ܝܩܝܪ̈ܐ ܪܒܐ ܒܥܝ ܡܚܒܝ ܕܫܡܥܝ ܙܡܝܪ̈ܝܬܐ ܕܓܢܘܟܘܢ. ܙܡܝܪ̈ܝܬܐ. ܡܚܠܝܠܗ ܐܗܐ ܕܦܟܬܢ ܒܚܕܐ ܥܘܢܝܬܐ. ܐܢܐ ܡܕܡ ܙܡܪܬܐ ܙܡܪܢ ܓܢܝ. ܐܡܢ ܕܐܕܝ ܡܢ ܠܒܟܝ ܒܐܬܝܐ ܝܠܗ. ܓܢܐ ܒܬܟܪܬ ܕܐܬ ܐܡܪܚ ܐܝ ܙܡܪܬܐ ܐܝܬܠܗ ܛܠܒܢܐ ܐܝܬܠܗ ܓܡܝ. ܓܡܝ، ܓܡܝ، ܗܐ. ܚܫܢܬܐ ܙܡܪܬ ܠܗ، ܒܕܒܩ ܠܗ ܕܐܟܝ ܡܢ ܚܫܐ ܕܐܘܡܬܢ. ܐܘܡܬܢ. ܚܣܘܪܬܐ ܓܡܝ ܥܠ ܦܬܐ ܕܝܡܐ، ܬܘܠܩܬܘܢ ܐܘܪܚܝ ܡܘܕܢ ܐܢܐ. ܚܣܘܪܬܐ ܓܡܝ ܥܠ ܦܬܐ ܕܝܡܐ، ܬܘܠܩܬܘܢ ܐܘܪܚܝ ܡܘܕܢ ܐܢܐ. ܐܬܐ ܠܗ ܚܕ ܦܘܚܐ ܪܘܒܐ ܚܝܠܢܐ، ܪܘܦܐ ܠܓܡܝ ܥܠ ܠܫܬܐ ܕܝܡܐ. ܐܬܐ ܠܗ ܚܕ ܦܘܚܐ ܪܘܒܐ ܚܝܠܢܐ، ܪܘܦܐ ܠܓܡܝ ܥܠ ܠܫܬܐ ܕܝܡܐ. ܚܫܬܐ ܗܘܐ ܗܘܫܝ ܚܕܪܝܐ ܥܕܢܐ، ܥܝܢܝ ܦܬܝܚܐ ܠܝ ܢܘܫܝ ܗܘܐ ܐܢܐ. ܚܫܬܐ ܗܘܐ ܗܘܫܝ ܚܕܪܝܐ ܥܕܢܐ، ܥܝܢܝ ܦܬܝܚܐ ܠܝ ܢܘܫܝ ܗܘܐ ܐܢܐ. ܐܢܫ̈ܐ ܪ̈ܗܡܢܐ ܥܒܘܕܘ ܠܝ ܟܪܐ، ܬܝܡܘܢ ܦܪܩܘܢ ܠܝ ܒܚܢܩܢ ܐܢܐ. ܐܢܫ̈ܐ ܪ̈ܗܡܢܐ ܥܒܘܕܘ ܠܝ ܟܪܐ، ܬܝܡܘܢ ܦܪܩܘܢ ܠܝ ܒܚܢܩܢ ܐܢܐ. ܗܝܟ ܐܢܫܐ ܠܝܬܢ ܩܬܟ ܫܡܥܢܐ، ܗܘܡܙܡ ܠܗ ܢܘܢܐ ܡܢ ܠܫܬܐ ܕܝܡܐ. ܗܝܟ ܐܢܫܐ ܠܝܬܢ ܩܬܟ ܫܡܥܢܐ، ܗܘܡܙܡ ܠܗ ܢܘܢܐ ܡܢ ܠܫܬܐ ܕܝܡܐ. ܡܪܐ ܗܘܐ ܚܬܝ ܐܢܝ ܕܠܐ ܡܪܐ، ܕܘܢ ܨܠܝܢܐ ܟܣܠܢ ܚܘܬ ܝܡܐ. ܡܪܐ ܗܘܐ ܚܬܝ ܐܢܝ ܕܠܐ ܡܪܐ، ܕܘܢ ܨܠܝܢܐ ܟܣܠܢ ܚܘܬ ܝܡܐ. ܫܦܝܪܬܐ ܢܘܢܐ ܚܠܛܬ ܒܙܡܪܐ، ܟܠ ܐܢܫܐ ܠܕܘܢܝܐ ܗܘܝܐ ܝܠܗ ܡܪܐ. ܫܦܝܪܬܐ ܢܘܢܐ ܚܠܛܬ ܒܙܡܪܐ، ܟܠ ܐܢܫܐ ܠܕܘܢܝܐ ܗܘܝܐ ܝܠܗ ܡܪܐ. ܦܐܫ ܥܠ ܐܫܬܐ ܕܝܡܐ. ܒܬ ܐܬܝܐ ܚܕܐ ܥܕܢܐ ܒܬ ܫܠܝܐ ܝܡܐ، ܗܝܟ ܐܢܫܐ ܠܐ ܦܐܫ ܥܠ ܐܫܬܐ ܕܝܡܐ. ܒܣܡܬܐ ܪܒܐ، ܒܣܡܐ ܓܢܟܝ ܒܫܪܪܐ، ܙܡܝܪܬܐ ܪܒܐ ܒܣܡܬܐ ܝܠܗ، ܚܫܚܬܐ ܪܒܐ ܐܝܬܢ ܣܘܟܠܐ ܥܡܝܩܐ، ܘܩܠܟܝ ܪܒܐ ܒܣܝܡܐ ܝܠܗ ܘܡܠܝܐ ܝܠܗ ܡܢ ܚܢܢܐ. ܗܘܝܬܘܢ ܒܣܝܡ̈ܐ. ܐܗܐ ܙܡܪܬܐ، ܚܕܐ ܙܡܪܬܘܢ، значит، ܡܢ ܐܘܣܬܪܠܝܐ ܐܬܐ ܠܗ ܟܡܦܢܝܐ ܕܦܝܠܡ ܦܠܘܛ ܗܘܐ ܟܣܠܢ، ܢܝܢܘܣ ܥܡܢܘܐܝܠ ܟܟܘ ܐܬܐ ܠܗ، ܬܡܐ ܐܢܐ ܐܗܐ ܙܡܪܬܐ ܐܚܪܢܐ ܙܡܪܬܘܢ، ܓܪܘܣܬܐ ܒܓܪܣܡ ܗܘܐ، ܐܝܐ ܙܡܪܬܐ ܙܡܝܪܐ ܠܝ. ܐܝܐ ܦܝܠܡ ܪܒܐ ܝܟܐ ܗܢܐ ܗܘܝܐ ܗܘܐ. ܕܐܟܝ ܐܡܪܐ، ܘܣܦܝܚܘܢ ܕܪܬܢܘܢܐ. ܡܘܢܬܝܐ ܗܘܐ ܐܘܐ ܦܝܠܡ، ܡܘܚܙܝܘܢ ܪܒܐ ܕܘܟܢ̈ܐ. ܐܚܟܝ ܝܠܝܕܐ ܕܝܢ ܠܐ ܝܠܗ ܡܘܬܝܐ. ܠܐ ܝܠܗ ܡܘܬܝܐ، ܐܚܢܢ ܚܙܝܘܟ. ܟܘܬ ܐܕܝ ܒܚܙܝ ܠܢ ܕܐ، ܝܟܐ ܫܠܡܐ ܩܐ ܢܝܢܘܣ ܕܐ، ܩܐ ܐܕܝܣܘܢ ܕܐ، ܩܐ ܐܒܝ ܐܢܓܠ، ܐܚܢܢ ܪܒܐ، ܕܐܟܝ ܐܡܪܐ، ܡܚܢܘܒܐ ܝܘܚ ܡܢܝܗܝ، ܡܢ ܓܠܕܐ ܚܒܪܐ ܡܢܝܗܝ ܕܝܬܢ، ܚܝܢ ܕܐܘܣܬܪܠܝܐ. ܐܘܣܬܪܠܝܐ. ܐܝܬܠܢ ܣܒܪܐ ܒܬ ܚܙܝ ܠܗ ܐܗܐ ܦܝܠܡ ܕܝܢ. ܗܐ. ܒܣ ܙܘ ܢܝܢܘܣ ܝܬܝܒܐ، ܐܚܢܢ ܚܙܐ ܠܢ ܪܒܐ ܚܕܝܚ، ܐܚܪܢܐ ܒܥܝܚ ܗܘܐ ܗܩܘܝܬܐ ܐܚܪܢܐ ܩܐ ܟܠ ܚܙܚ ܗܘܐ. ܢܘ ܠܐ ܡܕܥ ܠܐ ܝܠܗ ܗܘܝܐ ܕܝܢ ܕܐܟܝ ܬܦܩܚ ܒܘܝܕܐ. ܐܝܬܠܝ ܚܕ ܒܘܩܪܐ ܐܚܪܢܐ ܚܬܐ ܢܘܪܐ. ܐܢܐ ܒܡܘܣܝܩܝ ܠܐ ܝܕܥܢ، ܠܐ ܝܘܢ ܩܪܝܐ، ܠܐ ܦܪܡܢ ܗܝܟ ܡܢܕܝ ܒܡܘܣܝܩܝ. ܒܣ ܐܚܕܢ ܒܫܡܥܐ ܩܠܟܝ ܒܣܩܐ ܝܠܗ ܘܒܨܠܝܐ ܝܠܗ ܓܘ ܙܡܝܪܬܐ، ܐܝܟ professional. ܩܪܝܘܬܘܢ ܡܘܣܝܩܝ ܓܘ ܡܢ ܒܬܪ ܡܕܪܫܬܐ ܓܘ ܒܝܬ ܨܘܒܐ ܓܘ؟ ܠܐ، ܠܐ ܝܘܢ ܩܪܝܬܐ، ܠܐ. ܠܐ ܝܘܢ ܩܪܝܬܐ. ܐܝܢܐ ܕܐܟܝ ܝܠܦ ܠܟܝ ܐܝ ܐܘܪܚܐ ܕܙܡܪܐ؟ ܐܘܪܚܐ ܕܙܡܪܐ. ܩܠܐ ܒܣܝܡܐ ܠܐ ܝܠܗ ܡܠܝܢܐ، ܐܠܐ ܝܕܥ ܠܗ ܐܢܫܐ ܐܘܪܚܐ ܕܙܡܪܐ. ܢܘ، ܐܢܐ ܕܝܡܢ ܣܘܪܘܝܬܝ ܐܚܪܢܐ ܕܣܬܐ ܕܚܡܫܐ ܕܝ ܚܫܠܝ، ܠܐܢܝ ܕܝ ܕܓܪܘ. ܢܘ، ܡܢ ܣܘܪܘܝܬܝ ܕܝ ܚܫܠܝ، ܕܣܬܐ ܕܚܡܫܐ، ܢܘ، ܐܘܢ ܩܠܝ уже ܫܡܥ ܠܗ، ܕܝ ܝܕܥ ܠܗ ܕܝ ܩܠܐ ܕܒܠܝ، ܓܙ ܢܘ، ܒܙܡܪܢ ܕܐܟܝ ܕܝ ܚܘܫܘܬܝ ܠܗ، ܐܝܐ ܕܚܕ ܫܘܪܐ ܠܗ، ܐܚܪܢܐ ܡܢܝ، ܗܡ ܡܘܙܝܩܐ، ܗܡ ܙܡܪܐ ܡܠܘܦܢ ܗܘܐ. ܐܝܐ ܕܚܕ ܐܚܪܢܐ ܢܝܚܐ ܢܝܚܐ ܕܐܟܝ ܕܝ ܫܢ̈ܐ ܒܪܫܢܐ، ܒܪܫܢܐ уже ܓܢܘܟ ܒܠܝܦܬ уже ܒܝܐ ܕܝ ܙܡܪܝܬܢ ܒܟܠ ܠܒܘܟ ܙܡܪܘܟ ܝܗܒܬ ܩܐ ܐܬܘܪ̈ܝܐ ܓܢܘܟ ܡܫܡܥܬ ܩܬܝܗܝ. ܒܠܐ ܡܝܩܪܐ ܣܡܝܪ، ܐܢ ܥܕܢܐ ܗܘܝܬ ܠܗ ܬܢܚ ܐܫܬ ܐܪܢܒܝ ܝܢܐ ܠܫܢ ܐܪܢܒܝ ܙܡܪܬ ܠܗ ܐܪܢܒܝ ܠܐ ܝܢܐ ܝܕܝܥܐ ܩܕ ܐܬܘܪܝܬܐ ܒܙܡܪܐ ܠܗ ܒܠܫܢ ܐܪܢܒܝ، ܠܐ ܝܢܐ ܝܕܝܥܐ ܐܬܘܪܝܬܐ ܝܠܗ. ܟܣܠܗ ܗܠ ܠܫܢ ܐܪܢܒܝ ܒܘܫ ܨܦܝܝ ܝܠܗ ܒܩܒܠܐ ܓܘ ܙܡܪܐ، ܒܣ ܬܡܐ ܚܝܚ ܓܘܪܘܣܚ ܓܘ ܐܪܡܢܝܐ. ܡܪܕܘܬܐ ܕܐܢܝ ܫܩܝܠܘ. ܗܐ، ܫܩܝܠܘ ܝܘܚ. ܗܐ، ܒܣ ܒܫܪܪܐ ܝܥܢܝ ܪܒܐ ܨܦܝܐ. ܗܐ. ܙܡܝܪܬܐ ܙܡܝܪܐ ܠܗ ܝܐ ܙܡܝܪܬܐ ܕܠܫܢܐ ܐܬܘܪܝܐ. ܟܐ ܒܕܐܝܐ ܕܐ، ܡܝܩܪܐ ܣܡܝܪ، ܬܡܐ ܕܐܡܪܐ، ܐܚܢܘܟܘܢ ܠܝܦܘܬܘܟ، ܩܪܝܘܬܘܟ، ܟܣܠܗ ܐܝܬܢ ܐܗܐ. ܐܝܐ ܡܢ ܝܗܒܠܬܐ ܝܠܗ ܒܫܬ، ܡܢ ܐܠܗܝܬܐ ܝܠܗ. ܘܚܬܐ ܢܘܪܐ ܙܡܝܪܬܐ ܓܘ ܣܬܘܕܝܘ، ܝܢ ܒܣ ܠܐ، ܠܐ، ܣܬܘܕܝܘ ܠܐ ܝܘܢ ܙܡܝܪܬܐ. ܝܥܢܝ ܠܐ ܝܠܗ ܗܘܝܬܐ ܐܝܬ ܚܕܝ ܐܢܐ ܙܡܪܢܐ. ܓܘ ܪܕܝܘ ܕܐܪܡܢܝܐ. ܗܐ، ܓܘ ܪܕܝܘ. ܓܘ ܣܬܘܕܝܘ ܕܪܕܝܘ، ܪܕܝܘ. ܒܠܫܢܐ ܐܪܡܢܝܐ، ܒܠܫܢܐ ܐܬܘܪܝܐ؟ ܠܐ، ܒܠܫܢܐ ܐܬܘܪܝܐ. ܒܠܫܢܐ ܐܬܘܪܝܐ. ܢܘ، ܐܢܐ ܒܥܝܢ ܗܘܐ ܕܐܟܝ ܕܐܚܢܢ ܒܥܝܚ ܗܘܐ، ܦܠܛܢ ܗܘܐ، ܐܙܠܚ ܗܘܐ، ܕܐܟܝ ܐܡܪܐ ܐܚܪܢܐ ܓܘ ܐܬܪ̈ܘܬܐ ܕܣܘܪ̈ܝܐ ܓܢܢ، ܕܐܟܝ ܐܡܪܐ ܓܘ ܐܝܟܐ ܕܣܘܪ̈ܝܐ ܓܢܢ، ܠܐ ܩܒܠܐ. ܡܩܕܡ ܦܪܡܐ ܝܥܢܝ ܚܕ، ܠܝܬ ܡܦܘܠܛܐ ܚܕ ܙܘܠܩܠܐ ܟܣܝܬ ܝܢ ܚܕ CD، ܚܕ ܠܐܟܐ ܡܢܕܝ ܗܘ ܥܕܢܐ ܠܝܬ ܠܢ ܡܝܩܪܐ ܝܐ ܣܡܝܪ. ܠܐܟܐ ܗܘ ܥܕܢܐ ܐܚܢܢ ܦܘܠܛ ܠܢ ܓܢܢ ܩܐ ܓܢܢ، ܝܕܥܚ ܕܐܟܝ ܗܐ، ܓܢܢ ܩܐ ܓܢܢ record ܥܒܝܕܢ. ܒܣ ܐܝܬ ܚܠܝܬ. ܠܐ، studio. ܒܣ ܪܒܐ ܡܦܫܡܢܬܐ ܝܠܗ ܩܕ ܡܚܕܐ ܙܡܝܪܬܐ ܕܙܡܝܪܐ ܠܗ ܩܕ ܠܐ ܡܛܝܐ ܠܐܝܕܐ ܠܝܬ ܡܘܕ ܐܝܢ ܗܝ ܕܘܙ ܠܐ ܪܒܐ ܓܢܝ ܒܥܝܘܢ، ܪܒܐ ܪܒܐ ܙܡܪܬܐ ܫܡܥܝ ܠܗ، ܒܡܘܙܝܩܐ ܘܝܥܢܝ ܫܦܝܪܬܐ ܕܐܟܝ ܡܬܢܝ، ܢܘ ܠܝܬ ܠܢ. ܐܝܬ ܠܝ ܣܒܪܐ ܕܩܝܡܝ ܚܕܟܡܐ ܥܠܝܡ̈ܐ ܝܢ ܫܘܬܐܣ̈ܐ ܐܬܘܪ̈ܝܐ ܬܡܡܝ ܠܕܐܗܐ ܫܘܠܐ. ܐܢ ܐܬܝܐ ܠܘܟܘܢ ܚܕܐ ܟܝܕܬܐ ܡܢ ܚܕܐ ܫܘܬܦܘܬܐ، ܚܕ ܫܘܬܐܣܐ، ܓܘ ܝܘܪܘܦ، ܐܡܪܝܟܐ، ܐܘܣܬܪܠܝܐ، ܐܢ ܐܬܝܐ ܠܘܟܘܢ ܟܝܕܬܐ ܩܕ ܐܙܠܝܬܘܢ ܩܐ ܙܡܪܐ، ܐܝܬ ܠܘܟܘܢ ܥܕܢܐ ܕܐܙܠܝܬܘܢ؟ ܥܕܢܐ ܐܝܬ ܠܢ، ܐܚܟܝ ܓܪܓ ܟܝ ܥܕܢܐ. ܗܠܒܬ، ܟܝܕܬܘܢ ܡܪܐ. ܥܕܢܐ ܐܝܬ ܠܢ، ܐܚܢܢ ܟܝ ܡܨܚ، ܥܕܢܐ ܐܝܬ ܠܢ. ܒܠܐ ܐܢ ܠܐ ܝܢܐ ܝܕܝܥܐ ܒܙܢ، ܐܚܢܢ ܕܐܟܝ ܐܬܝܚ ܠܐܟܐ، ܚܕܟܐ ܕܐܟܝ ܡܬܐ ܓܢܢ ܛܘܫܝܘܚ ܠܐܟܐ، ܗܠ ܐܡܝܪܚ ܥܒܕܚ ensemble، ܪܩܕܐ ܙܡܪܐ ܫܦܝܪ، ܫܘܠܢ ܥܒܕܚ، ܗܠ ܥܒܝܕܚ ܓܙܬܝ ܠܐ ܗܘܝܬ ܠܗ، ܝܐ ܣܘܪܢܐ، ܪܩܕܢܐ. ܫܒܝܩܢܐ ܚܝܫܢܐ، ܓܒܝܪܢܐ، ܦܘܪܦܣܠܗ ܐܫܬܐ ܠܐ ܗܘܝ ܠܗ، ܗܠ ܐܕܝܘܡ ܩܘܕܡ ܫܢ̈ܐ ܕܥܒܪܗ ܦܪܩܠܗ. ܐܚܢܢ ܪܒܐ ܒܥܝܚ ܗܘܐ، ܚܕܟܡܐ ܫܢ̈ܐ ܕܝ ܣܫܐ، ܪܩܕܐ ܐܠܟܣܢܕܪ ܕܝ ܪܩܕܐ ܡܘܬܝ ܠܗ، ܚܕܟܡܐ ܫܢ̈ܐ ܕܝ ܐܢܐ ܐܚܢܢ ܒܙܡܪܚ، ܐܢܐ ܒܙܡܪܢ، ܡܢ ܥܒܝܕܐ ܠܢ ܟܡܐ ܫܢ̈ܐ ܗܘܚ، ܐܚܢܢ ܗܩܘܝܬܐ ܒܥܝܚ ܗܘܐ ܕܝ ܦܠܛܚ ܗܘܐ، ܦܘܠܚܢܐ ܕܝܢ ܚܙܝ ܗܘܐ ܠܗ، ܙܡܪܐ ܕܝܢ ܫܡܥܝ ܗܘܐ ܠܗ. ܐܚܟܝ ܕܝܘܟܘܢ ܐܕܝܐ ܒܐܘܪܚܐ ܕinternet ܩܕ ܐܢܝ ܚܘܪܙܐ ܡܢ ܕܐܗܐ festival، ܡܢ ܕܐܗܐ ܥܐܕܐ ܒܫܡܐ ܕܚܘܒܐ، ܡܨܠܘܝܐ ܝܘܚ ܓܘ internet، ܘܩܐ ܙܡܪ̈ܐ ܕܝܢ ܝܕܥ ܠܗܘܢ، ܕܘܟܢ̈ܐ ܐܚܪ̈ܢܐ ܚܙܝܐ ܠܗܘܢ ܐܢܝ ܦܝܠܡܐ. ܒܣ ܠܐ ܝܕܥܝ ܗܘܐ. ܒܣ ܐܢܝ ܠܐ ܝܢܐ ܡܠܝܢ̈ܐ، ܣܒܒ ܙܡܪܐ ܐܢ ܠܐ ܗܘܐ ܡܘܦܠܛܐ ܚܕ ܡܢܝܢܐ ܕCD، ܐܢܫ̈ܐ ܠܐ ܝܢܐ ܒܝܕܥܝܐ ܒܘܬ ܕܝܗ. ܘ-CD ܐܚܢܢ ܠܝܬ ܠܢ ܠܐܟܐ ܟܬܒܐ. ܠܝܬ ܠܢ ܟܬܒܐ، ܠܝܬ ܠܢ studio، ܠܝܬ ܠܢ ܗܘ music ܘܪ ܕܐܟܝ ܐܝܬܢ ܐܕܝܘܡ ܓܘ ܐܘܪܘܦܐ، ܓܘ ܐܘܣܬܪܠܝܐ، ܣܘܪܝܐ، ܟܠ ܕܘܫܬܐ ܦܟܘܪܚ ܐܝܬ ܠܗ ܓܢܗ music ܘܪ، ܐܝܬ ܓܢܗ. ܘstudio ܕܢܘܟܪܝܐ ܝܢܐ، ܐܘܪܘܣܢܝܐ ܝܢܐ، ܐܪܡܢܝܐ ܝܢܐ، ܘܐܢܝ ܒܦܨܠܬ ܓܢܗ ܒܬ ܥܒܕܝ ܠܗ ܐܗܐ ܡܢܕܝ. ܒܘܬ ܗܕܟ ܚܕܐ ܓܢܐ. ܙܘܙ̈ܐ ܒܥܝܐ. ܙܘܙ̈ܐ، ܝܫܐ ܙܘܙ̈ܐ. ܐܬܝ ܐܚܢܢ ܓܘ ܐܘܪܡܝ ܝܘܚ ܥܠ ܡܠܟܘܬܐ ܕܝ ܕܐܟܝ ܐܡܪܐ، ܦܘܠܚܢܐ ܕܝܢ ܡܠܟܘܬܐ، ܐܝܐ ܠܐ ܡܨܚ ܐܚܢܢ ܒܕܐܢܝ ܙܘܙ̈ܐ ܥܒܕܚ CD. ܒܘܬ ܗܕܟ ܚܕܐ ܓܢܐ ܒܚܫܒܢ، ܣܢܝܩܐ ܝܢܐ ܚܙܝܢ̈ܢ ܝܩܝܪ̈ܐ ܕܫܡܥܝ ܙܡܝܪ̈ܝܬܐ ܐܚܪ̈ܢܐ. ܡܘ ܒܥܝܬ ܙܡܪܬ ܠܢ ܐܕܝܐ؟ ܙܡܪܐ. ܠܐ، ܗܠܒܬ ܒܬ ܡܫܡܥܚ ܪܒܐ ܙܡܪ̈ܝܬܐ ܕܩܕ ܒܬ ܫܩܠܚ ܚܘܪܙܐ ܡܢ ܕܐܢܝ ܪܡܫܢ̈ܐ ܣܘܕܢ̈ܐ ܩܕ ܓܘ ܕܐܗܐ ܙܘܝܚܐ ܪܒܐ ܪܒܐ ܙܡܪ̈ܐ ܟܦܝܫܐ ܝܢܐ ܒܙܡܪܐ ܝܢܐ ܘܟܠ ܥܠܡܐ ܒܪܩܕܐ ܘܒܠܝܠܐ ܥܒܕܚ ܗܘܐ ܟܡܝܪܐ ܡܘܬܚ ܗܘܐ ܦܝܠܡ ܒܫܩܠܚ ܗܘܐ. ܡܫܡܥܚ ܠܗܘܢ ܟܠ ܒܢܝ̈ ܐܘܡܬܢ، ܐܝܢܐ ܐܝ ܗܕܟܐ ܚܕ ܡܢܕܝ ܐܚܪܢܐ ܝܠܗ. ܚܕ ܡܢܕܝ ܐܚܪܢܐ ܝܠܗ. ܙܡܪܢ. ܦܩܕ، ܦܩܕ.